ເຂົາເອີ້ນປາຫຍັງເອື້ອຍ? ທັກທາຍສະບາຍດີຈ້າ. ສະບາຍດີຍາມເຊົ້າໆ ຝົນຕົກມື້ວານນີ້ແຮງໆ ທັງແຮງທັງເຫິງ ໄຟກໍດັບກາງຄືນ. ປ້ານວນເອົາປາມາໃຫ້ໄປຕຶກສະດຸ້ງ ຕຶກສະດຸ້ງນ້ຳຂອງພຸ້ນນະ. ສະບາຍດີຕອນເຊົ້າຄ່ະ. ແບ່ງປາມາໃຫ້ປ້າເມົາ. ແຊບເດ້ປານີ້ ປາມັນບໍ່ມີກ້າງແຫງມເນາະເອື້ອຍ. ແມ່ນ. ເອີ ເຮົາເຄີຍແກງໃສ່ ແລ້ວກໍຊິແບ່ງໃຫ້ ແກງໃສ່ໝາກເຂືອກໍແຊບເອື້ອຍ. ແກງໃສ່ໝາກເຂືອອ່ອນກໍແຊບເນາະ. ຫຼືຕົ້ມໃສ່ໃບອັນນັ້ນນະ ໃບມະຂາມອ່ອນ. ປາອັນນີ້ໄດ້ຫຼາຍບໍ່ເອື້ອຍ ປາຂາວນະ? ປາຂາວມັນກໍບໍ່ຄ່ອຍຖືກ. ອຸ້ຍ ປາໃຫຍ່ກິນປານ້ອຍຍັງຄາຢູ່. ອາກາດເຢັນມື້ນີ້ ໄຟດັບຍັງບໍ່ມາຊ້ຳດຽວນີ້. ສະດຸ້ງກໍສະດຸ້ງຫ່າງ. ເອີ ສຳພໍ ບໍ່ຄ່ອຍຖືກ. ໄຟດັບແຕ່ມື້ຄືນນີ້ ຍັງບໍ່ທັນມາ ແຕ່ວ່າເອື້ອຍ ຍັງເນາະ. ເຮົາຢ້ານມີໝ່ອງອັນຕິດຂັດແລ້ວແນວນີ້ນະ ແຕ່ເກົ່າຄັນນະມັນບໍ່ເຫິງ ຂອງມັນລົມນຳເນາະເອື້ອຍ ບາງບ່ອນກະເນາະ. ແມ່ນ ກະບ້ານເຮົາບໍ່ລົມ. ບ້ານເຮົາຕົກງາມເມື່ອວານ ຕົກຄາວດຽວໄດ້ ນ້ຳໄດ້ໄຫບັກໃຫຍ່ນະ. ຄືຊິເຢັນບາດນີ້ ຄືຊິບໍ່ຮ້ອນປານໃດ ບໍ່ ມັນຕົກແຮງ ທັງແຮງທັງເຫິງ. ຄັນຄົນຊິເອົາກ້າກໍເອົາໄດ້ນະເມື່ອວານ. ແມ່ນ. ມື້ນີ້ເປັນມື້ວັນພະເດ້ນີ້ ວັນສິນ 15 ຄ່ຳເດືອນ 6 ເພັງ ງຽບສະຫງົບແທ້. ເບິ່ງເອົາປາໄປເທໄວ້ກ່ອນ. ເຮົາຄືຫງາບຸກ ສາວຫຼັງຢາກໄປ ສາວຫຼັງຢາກໄປຕຶກສະດຸ້ງຂອງ ອັນນີ້ເປັນປານ້ຳຂອງເດີພີ່ນ້ອງ. ໄປກັບອີນາງໄດ້ຫຼາຍບໍ່? ອີນາງຕິວໄປຢູ່ວານນີ້ນະ ແມ່ໄລ່ເດ້ ແມ່ໄລ່ໄດ້ຫຼາຍຢູ່. ໃຜໝານກວ່າໝູ່ໄປນຳກັນນະເອື້ອຍ? ອີນາງນະທັງຜົວແດ່. ປ້າ ຮັກໃຜໝານກວ່າໝູ່? ໂອ້ຍ ນາງຕິວ ອີນາງມັນໝານໃດ ນາງຕິວໝານ ມັນຫາກິນໝານໃດ ສາວຕິວນະ. ຂອບມົກຂອບໃຈຫຼາຍໆເອື້ອຍ. ໂອ້ ຄັກໆ ໄດ້ກິນປາຂອງລະ. ກິນປາຂອງກັບປາແບບປາແຊບໆ. ປາແຊບໆ ບໍ່ແມ່ນປາຂີ້ກ້າງເດ້ ປາຢ່າງຄັກເລີຍ. ແພງເດ້ປານີ້ພີ່ນ້ອງ ເຂົາຂາຍກະແພງປານີ້. ປາກົດເດ້ເນາະເອື້ອຍ. ປາກົດປາເຊື່ອມມັນແພງ ເຂົາຂາຍໃນຕະຫຼາດນະ. ປາເຊື່ອມກໍຄືປາເນື້ອອ່ອນຫັ້ນແຫຼະ. ຮະ? ຕຶກສາມຄົນ ເພິ່ນກໍຕ້ອງໄດ້ກວ່າເດ້. ຕື່ນເຊົ້າມາໜຶ້ງເຂົ້າເປົ່າໄຟ ແກັດກະເບິດພີ່ນ້ອງເອີຍ ກໍເລີຍບໍ່ສະດວກປານໃດ ແກັດເບິດ. ລາງເທື່ອຟ້າວໆແດ່ ກໍເລີຍບໍ່ທັນໃຈຊ້ຳ. ຫຸ້ມໄວ້ກ່ອນ ຢ້ານແມວ. ຢ້ານແມວເຫັດ. ເຕົາໃຫຍ່ບໍ່ທັນຍົກເຂົ້າມາ. ໝາກມ່ວງ ເອົາມາວານນີ້ ແບ່ງໃຫ້ປ້າດຳນຳ. ແບ່ງກັບປ້ານວນ ປ້ານວນເອົາບໍ່ຫຼາຍ ເອົາແບ່ງໃຫ້ນາງແພງນຳວ່າຊັ້ນ. ໝາກມ່ວງເອົາມາແຕ່ບ້ານແມ່ຄອມວານນີ້ ພໍດີປ້າດຳເຂົ້າມາວານນີ້ ເຂົ້າມາ ບັດເຂົ້າມາຕອນນັ້ນ ຝົນຍັງຕົກຢູ່ ໄຟກະດັບ ສີຄ່ຳໆແຫຼະ. ເພິ່ນເອົາສົ້ມຜັກສ້ຽນເຂົ້າມາໃຫ້ປ້າດຳ ເຂົ້າມາແຕ່ຝົນບໍ່ທັນຕົກວ່າຊັ້ນ ຈົນຝົນຕົກ ນັ່ງຫຼິ້ນນຳສາວແພງ ມາຈ່າຍຄ່າຂອງ. ໂອ້ຍ ປ້າເມົາຊິເອົາພອຍມາກວາດກໍຊິຫົກໆແດ່. ໃບໄມ້ຫຼົ່ນ ໝາກລຳໄຍກໍຊິຄືໆຢູ່ໄດ໋ ຊົງຊິໄດ້ກິນໄດ້ຫຍ້ຳຢູ່. ແຖວລຸ່ມນີ້ດົກຢູ່ ສົມຄວນຢູ່ ແຕ່ແຖວເທິງນະບໍ່ຄ່ອຍດົກ ແມງຊ້າງກິນ. ປ້າເມົາເພິ່ນບໍ່ຮູ້ເນາະ ບໍ່ຮູ້ວ່າແມງຊ້າງມັນກິນ. ຄັນຮູ້ກໍຊິເອົາໄມ້ຕ່ອຍອອກຢູ່. ອັນນີ້ດຽວຊິຫາແນວມາປູກ ບໍ່ໄດ້ເລື່ອງລະ ຜັກປາງຖືກງົວກິນສອງສາມເທື່ອລະ. ຫຼານເປີດປະຕູໄວ້ເວລາປ້າເມົາບໍ່ຢູ່. ຜັກປາງເຕັມນານ ທຳອິດກໍມະເຂືອເທດເຕັມນານ ກຳລັງເປັນໝາກ ງົວກິນເບິດ. ຜັກປາງກໍກິນສອງເທື່ອລະ ບໍ່ຂຶ້ນລະແຫຼະ ຊິດຶງຖິ້ມຊະ ຊິດຶງຖິ້ມ ຊິປູກຢ່າງອື່ນ. ເອົາໄວ້ທາງຫຼັງພຸ້ນ ທາງຫຼັງພຸ້ນງາມ ກິນບໍ່ເບິດຜັກປາງ ມັນຫຼາຍຢູ່. ດຶງອອກ ຊິເອົາອັນອີ່ຫຍັງມາປູກແທນ ດຽວເບິ່ງກ່ອນ. ຕ້ອງຫາແນວມາປູກແທນ. ດຽວຕໍ່ໄປກໍໜ້າຝົນນີ້ຄືຊິໄຄແດ່ ເພາະວ່າຍາມໄຮ່ຍາມນາ ກໍຊິຢູ່ໄຮ່ຢູ່ນາ ກໍຊິບໍ່ມີລູກຫຼານມາຫຼິ້ນປານໃດ. ໜ້າແລ້ງນີ້ ໂອ້ຍ ຫຼິ້ນ. ເຫດຜົນທີ່ເດັກນ້ອຍເຂົາເຈົ້າ ເຂົາຫຼິ້ນເຂົາແກ່ນນະ ມັນມີນ້ຳກິນພີ່ນ້ອງ. ເຂົາຫຼິ້ນແລ້ວເຂົາບໍ່ຫິວເດ້. ເດັກນ້ອຍກໍເລີຍແກ່ນບາດນີ້ ເພາະວ່ານ້ຳກິນປ້າເມົາກໍເອົາໄວ້ໃນໜ້າບ້ານ ຫຼິ້ນເມື່ອຍແລ້ວກໍກິນ. ໜ້າຮ້ອນນະ ຫ້ວຍ ສອງມື້ສາມມື້ເບິດຕຸກໜຶ່ງ ຕຸກບັກໃຫຍ່ນະ. ນ້ຳກິນສ່ວນຫຼາຍເຂົາຊິບໍ່ໄວ້ຢູ່ທາງນອກ ເຂົາຊິໄວ້ຢູ່ໃນ ເພາະວ່ານ້ຳກິນນະຊື້ຫັ້ນນະ. ແຕ່ວ່າປ້າເມົານີ້ເອົາໄວ້ຢູ່ນອກ ໄວ້ໃຫ້ລູກໃຫ້ຫຼານກິນ. ຊ່ວງຮ້ອນນະ ຈົນເຂົາມາສົ່ງນຳບໍ່ທັນ ມັນເບິດໄວ ຈົນໃຫ້ຊາວຫຼັ່ງໄປຊື້ມາໃຫ້. ຕ້ອງໄປເອົາເອງຢູ່ໂຮງງານມັນເລີຍ. ປ້າເມົາຊິເອົາຢ່າງອື່ນມາລົງດີກວ່ານີ້. ເອົາຫຼົກອອກນຳ ເວົ້ານຳ ຫຼົກນຳ. ແລ້ວກໍເອົາຂີ້ຄວາຍມາໃສ່. ທາງນີ້ມັນງາມ. ມື້ນີ້ວັນພະ ສຽງກອງທວນໆ. ຫຍ້າຜີໝອບ. ຝົນຕົກມື້ວານນີ້ ທັງຟ້າຮ້ອງນຳຟ້າເຫຼື້ອມ ເລີຍບໍ່ໄດ້ເກັບພາບໃຫ້ເບິ່ງ. ປ້າເມົາກໍຢ້ານ. ຫຼັງຈາກທີ່ກັບມາແຕ່ບ້ານແມ່ຄອມ ຝົນກໍເລີ່ມລົງ ເລີ່ມລົງແລ້ວກໍຕົກເລີຍທັງກາງຄືນນີ້. ມີຄວາມແຮງ ເຫັນແຕ່ຮອຍນ້ຳໄຫຼ. ປ້າ ຮ່ອງນ້ຳຕັນເລີຍນີ້ນະ ຮ່ອງນ້ຳ ຮ່ອງນ້ຳຊາວຫຼັ່ງຕັນ. ໂທ້ ເຕັມທໍ່ເລີຍ ຂີ້ເຜິ້ຂີ້ພົງ. ໂທ້ ອັ່ງທີບຢູ່. ຄລິບນີ້ພາເບິ່ງພາຊົມເທົ່ານີ້ກ່ອນເດີພີ່ນ້ອງເດີ. ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ປ້າເມົາໄດ້ທຳຄລິບອີກຕໍ່ໄປ. ຂໍອວຍໄຊໃຫ້ພອນ FC ທຸກທ່ານທຸກຄົນ ຈົ່ງມີສຸຂະພາບແຂງແຮງ, ຄິດສິ່ງໃດປາດຖະໜາສິ່ງໃດ ຂໍໃຫ້ສຸກສົມຫວັງທຸກປະການ. ພົບກັນຄລິບໜ້າເດີຈ້າ.